መርሐባ ብኩም ሓይሳም ሙተቀብላትና ምድል እንዳሌና ክማ ልሙድ ለእግል ዮም ድሉይ ለህለ አኽባር እግል ነቀድም እግልኩም ቱ። ከሰልፍ ለዐባይ ርእሱ እግል ነአንብት። እት አቅሊም ዐንሰበ መሓብር ለሻረከው እቱ ልቃእ ገብአ። እት ዐዲ ዐዳ ምዴርየት መንደፈረ አሰረ ትረከበ። እብ ሰበት አትፋርዮት ዐሰ እት አቅሊም ምግብ ልቃእ ገብአ። ሕማም ስዕለት እግል አህወኖት ጅህድ ገብእ ክም ሀለ ተሀደገ። እት መሓዝ ጥግርስ 100 ነፈር ሞተው። እት ቻይና ዲብ መአሰሰት ድድ ባልዒን 640 ሞተው። እብ ፈጊር ብሪጣንያ ተሀደገ። ምን አርእስ አኽባር ተፋሲሉ። ዲብ አቅሊም ዐንሰበ ዲብ ቀድየት ወበራምጅ ሸባባት ለሀድገ መስኡሊን መአሰሳት ሕኩመት፣ ጀብሀት ሸዕብየት እግል ዲሞቅራጥየት ወዐዳለት፣ መሓብር ወጠን ወብዕዳም ለሻረከው እቱ ልቃእ ዲብ ዮም 20 ማርስ እት ከረን ገብአ። ዲበ ህድግ እት በራምጃት ሰነት 2019 በራምጃት መሕበር ለረከዘ እቱ፣ እብ ደረጀት ወጠን ወአቅሊም ዶር ሰብ ሽርከት ወምስሉ ለገይስ ጋራት እቱ ተሀደገ። ርኢስ መሕበር ወጠን ሸባብ ወደረሰ ኤሪትርያ ሰይድ ሳልሕ አሕመድዲን፣ ባይአመ ለህሌና መርሐለት ሰላም ወዐማር ሰበት ተ፣ ዮምመ ፋዝዕ ወመትነዛም ትሩድ ለቡ ሸባብ ምህም ክምሰልቱ እንደ ሐበረ፣ ዶሮ ወመሻረከት እግል ለዕቤ ሸባባት ህዬ ለህለ አብካት ፋይሕ ዲብ መንፈዐቶም እግል ልበዱሎ መሻረከቶም እግል ለአዚዶ ትላከ። ሓክም አቅሊም ዐንሰበ ሰይድ ዐሊ መሕሙድ ህዬ፣ ሸባብ ዲብ ናይ አካዳሚ ወምህነት ጣፍሐት እግሎም ለህሌት አርድየት እብ ዋጅብ እግል ልትነፍዖ በ እንደ አትፋነ፣ እዳረት አቅሊም ዐንሰበ እግል ዐቦት ወተጠውር ሸባብ እብ መትሐሳር ከድም ክምሰል ህሌት አፍሀመ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ረዘነ አዶናይ እብ ጀህቱ፣ ምነ ደሀረ እስክ ለትወቀለት ደረጀት ሕኩመት ወጀብሀት መትሐሳሮም እት ሸባባት ወጠወሮት መቅደረቶም ሰበት ቱ፣ ዶሮም አፍረዮቶም ወመቅደረት ተሕሊሎም እንደ ዐበው፣ አከዶት መሳልሕ ወጠን ወቅት ለጠልቡ ምህም ክምሰልቱ ሸርሐ። ሙሽተርከት ለልትኤተን በራምጃት እግል ሰርገል መታብዐት ወአትናያት እግል ለህሌ፣ አተላላይ ወረፍዕ መስኡልየት ለቡ ሽቅል ሕበር እግል ልጠወር፣ እተ ክምሰልሁመ በራምጃት ፈን እግል ለሐሶሰ ለልብል ወብዕድ ረአይ ቀደመው። እተ መናሰበት ስስ ወሬሕ አሽቃል ካላት ለደርሰው 23 ነፈር ተሐረው። መሕበር ወጠን ሸባብ ወደረሰ ኤሪትርያ አቅሊም ዐንሰበ ምን ሰነት 2015 እስክ ሰነት 2018 እበ ሰርገለዩ በራምጃት 380 አንሳት ለብእቶም 651 ሸባብ ለትፈናተ ምህናት አድረሰ። እት ዐዲ ዐዳ ምዴርየት መንደፈራ ዲብ ዮም 21 ማርስ ዲብ ስጋደት ወዲ ገዴ ለትትበህል ዕንክለት ለትረከበ አክላዓት ገዲም ድራሰት እግል ትግበእ እቱ ወለትሐፈዝ ስካን ጠልበው። ምነ ለአሳር ለረክበው ወእዳረት እቅሊም ግብለት ለሐበረው አሰይድ ገብረ አምላክ አሰፋ ዲብ ሀበዩ ሐብሬ፣ ለትፈናተ ሸክል ወሕብር ለቡ ሰበብር አክላዓት ገበይ እግል ለአስኑ እቡ ጨበል ረድምየት እብ ዶዘር ዲብ ልትሐፈር ክምሰል ረከበ እንደ ሐበረ፣ ዲብ ጸሓይ ወውልዋል ሰበት ሀላ ለከሰ ጀሀት ናይ ሕፍዘቱ ወድራሰቱ ምስዳር እግል ትንሰእ ትፋና። ዲብ ዐቅቢትለ አሳር ፍሩር ለሀለ አሰይድ ተስፋማርያም መንግስትአብ እብ ጀህቱ፣ ለፋግር ሀለ አሳር እብ ሰብ ንዋይ እግል ኢልክረብ መታብዐት ትገብእ ክምሰል ህሌት እንደ ሐበረ፣ እብ ሰብ መቅደረት ዕልም አሳር እንደ ደረሰ እግል ልትኬለብ ትላከ። እተ መክተብ ወመፈወድየት ዓዳት ወርያደት አቅሊም ግብለት ሰብ መቅደረት ዕልም አሳር እብ ጀህቶም፣ እብ አሳስለ ምን ሸዐብ ወመጽአቶም ሐብሬ ዲብ አካን እንደ ጌሰው ለለአትሐዜ ሐብሬ ምን ስካን ጃምዐው ወብዕንታተው ክምሰል ረአው ሸርሐው። እስክ ደረጀት ሐፊር ለትባጻሕ ድራሰት ክምሰል ተትሐዜ ወእብ ሸፋግ ለትገብእ ክምሰል ኢኮን አትአመረው። መባደረት ወመትሐሰር ናይላ እብ ሰበትለ አካን ወለትረከበት ሐብሬ ለሀበው ክመ ማሎም እንደ ነስአው ለዐቅቡ ለህለው ስካን ዐዲ ዐዳ እንደ ሐበረው፣ ለሰብለ መቅደረት ዲብለ ትፈናተ ድዋላቶም በህለት ድዋላት አቅሊም ግብለት ምን ወክድ እት ወክድ ልትረከብ ለሀላ አሳር እግል ልትደረስ ወናይ ሕፍዘት ምስዳር እግል ትትነሰእ መክተብ ዓዳት ወርያደት ምስዳር ሻፍገት እግል ትንሰእ አትሐሰበው። ፈርዕ ውዛረት ርዝቅ በሐር እቅሊም ምግብ እት ዮም 20 ማርስ ዲብ አስመራ ምስል ሙደራእ ምዴርየት ወመስኡሊን ለትፈናተያ መአሰሳት ዲበ ወደዩ ልቃእ አትፈራይ ዐሳ ዲብ ማይ ጥዑም ለከስስ በራምጃቱ አትአመረ። መስኡል ፈርዕ አሰይድ ኢሳው ትኩ ዲብ ሀበዩ ተውዴሕ፣ ዲብ ሰነት 2018 ዲብ አትፈራይ ጀለቦት ዐሳ ለሰርገላ በራምጃት ለተሀየበ ተእሂል ወዲብ ሽቅል ለትረአ ድዕፍ ወመካስብ እብ ተፋሲል ቀደመ። ዲብ አቅሊም ምግብ ዲብ 33 ከዛን እግል ዐሳ እግል ልፍሬ ጀርበት ለገብአት ቱ ፍገሪት ክምሰል ትረከበት ምኑ እንደ ሐበረ አሰይድ ኤሳው፣ ሙጅተማዕ እብ ዓመት ሸባብ ህዬ ፍንቲት ዲብ ማይ ጥዑም ዐሳታት ለፈሬ ዐሳ አህምየቱ ወመንፈዐቱ እንደ ፈሀመው፣ ዲብ ሰርገለ በርናምጅ እበ ትወቀለት እግል ልሽቀው አትፋቀደ። ዲባ ፈርዕ መስኡል ውሕደት መታብዐት ብሑስ ወርኸስ አሰይድ ዮናታን አፈወርቂ ብጀህቱ፣ ፈተሾት አርዛቅ ክዙን፣ ርዝቅ ዓሳ ወዲብ ማይ ጥዑም ለገብእ ወራታት አትፋርዮት ዓሳ፣ አጥፍሖት መናብረት ዓይላት ወአከዶት ደማነት ነብረ ለቡ ቱ ዶር ቀሊል ሰበት ኢኮን እግል አተላለ ክምሰልቱ ሸርሐ። እት ደንጎበ መመቅርሓይ ሽቅል እዳረት አቅሊም ምግብ አሰይድ ዘርኢት ተወልደብርሃን ወሙዲር ዓም ፈርዕ አርድ ወሐርስ አሰይድ ሀይለ ሚካኤል እዮብ፣ ሀደፍ ዲብ ማይ ጥዑም ለገብእ አፍረዮት ዓሳ፣ ዐቦት መናብረት ዓይላት ወአንቀሶት ድብር ብሩር ክምሰልቱ እንደ ሐበረ፣ ሙጅተማዕ ዲብ ድዋሩ ለሀለ አርዛቅ ማይ እብ ገበይ እግል ልትነፈዕ እቡ አፍሀመው። እተ አቅሊም ግብለት እባ ልሰርገል ለሀለ ወራታት ሀወኖት ወሳርዮት ቲቢ እት መራቀበት ለሕማም ለትናየት ፍገሪት ትትረከብ ምኑ ክምሰል ህሌት መስኡል ፈርዕ ውዛረት ዓፍየት አቅሊም ግብለት ዶክተር አማኑኤል ምሕረተአብ ሸርሐ። እብ መናሰበት አምዕል መዳፍዐት ስዕለት ዐባይ ዲብ ዮም 21 ማርስ እት መዲነት ሰገነይቲ ምስል ሸቃለ መአሰሳት ሕኩመት ደራሰ ወስካን ዲበ ወድዩ ህድግ ዶክተር አማኑኤል እት አቅሊም ግብለት እበ ሕማም ለትጸበጥ አዳም ነቅስ ሀለዮቱ ዝያድ 70 ምእታይት ምነ ደዋ ለነስአው ሐማይም ክምሰል ሐየው ሐበረ። ሕማም ቲቢ እብ ደረጀት ዐለም ኦሮት ምነ ሞት ለሰብቦ ሕማማት ዐደዮ ክምሰልቱ እንደ ሸርሐ ዶክተር አማኑኤል፣ ዋጅብ አብሳር ዳፍዖት ወሳርየት ሐቆ ገብአ እግሉ እብ ቀሊል እግል ልሕየ ለቀድር ክምሰልቱ አትአመረ። ህቱ እንደ አትላ፣ ስራይለ ሕማም ሀወኖት ቱ ሐቆ ለቤለ፣ ለገብአ ነፈር አሻይር ለሕማም እብ ዶሉ ልሽዕር እት ሀለ እጊድ በጊድ ዲብ መአሰሰት ዓፍየት እንደ ጌሰ ሓለቱ እግል ልድሌ፣ እበ ሕማም ጽቡጣም ለጸንሐው ህዬ እብ ሰብ መቅደረት ዓፍየት ለትቀረረ እግሎም ደዋ እንደ ኢልአትካርሞ እግል ልንስኦ አትፋቀደ። መስኡል መአሰሰት ዓፍየት ምዴርየት ሰገነይቲ ነርስ አብርሃም ኪዳነ ብጀህቱ፣ ሸዓብ ሰበብ መሻክል ሕማም ስዕለት ዐባይ እብ ዋጅብ እንደ ፈሀመ፣ እብ ፈዛዐት እግል ልዳፍዑ እንደ ትፋነ፣ እብ ፍንቲት ዲብ አካናት ሸዓብ ወክዳማት መዋሰላት ሸባቢክ ከሲት እግል ልትረሳዕ ለአለቡ አብሳር ዳፍዖት ክምሰልቱ ሸርሐ። ሕማም ስዕለት ዐባይ በህለት ቲቢ እብ ባክቴርየ ለመጽእ ኦሮት ምን ሕማማት ዐደዮት ገብእ፣ ዲብ ዐድነ እግል ሐማይም ለገብእ አብሳር ዳወየት ኩሉ ሕኩመት ክምሰል ከርዑ ልትአመር። 70 ምእታይት ምን ብናሁ ታምም ለሀለ መርከዝ ዓፍየት በዳ ምዴርየት ገልዓሎ ተሸፍገ ወክድ እንደ ተማ ክድመት ታመት ለልህይብ ሓለት እግል ተህሌ ስካን ትላከው። ህቶም እግል ኤሪና እተ ሀበው ሐብሬ፣ ረክቡ ለህለው ክዳማት ማይ፣ ዓፍየት፣ ተዕሊም ወብዕድ ዲብ መናበረቶም ተቅይር መርሀዮ ክምሰል ገብአ እግሎም እንደ ሸርሐው፣ ዐመልየት ብናለ መርከዝ ዓፍየት ሰበት አደገት ላኪን፣ እግል እዝያድ ክዳማት ዲብ ድዋራት ብዕድ እግል ልግይሶ ልትቃሰቦ ክም ህለው፣ እሊ ህዬ ከሳር ወተዓብ ሰብብ እቶም ክምሰል ሀለ አብርሀው። ፈሀም ሸዐብ ዲብ ክዳማት ዓፍየት ዲብ ለዐቤ መጽእ ሰበት ሀለ፣ ብዝሐ መትናፍዓት ወስክ ሰበት ሀለ፣ ለህሌት መአሰሰት ዓፍየት ክዳማት ታምም እግል ተሀብ በህለት ታምም ክዳማት እግል ተሀብ ትቀድር ክም ይህሌት ለረአዮም ሀበው ሸርሐው ከለው። እግል ደገጊት ሲሞቲ፣ አልሓ፣ ዐንደላ ወድዋራት ቦድ ክድመት ተህይብ ለህሌት መአሰሰት ዓፍየት በዳ፣ ስራይ ምን 5 ሰነት ወተሐት ለዐማሮም አጀኒት፣ ፍድይት፣ መራቀበት ወሀወኖት ለለዐዴ ወለኢለዐዴ ሕማማት ወክዳማት ሕማማት ገሽለት ወማዕያ ለትመረሐ ነዳፈት ድዋር ተህይብ ህሌት። ሐይሳም ሙተቅብለትነ፣ አዜ ዲብ አክባር ካርጅ እግል ነዐዴክም ቱ። ዲብ ዮም 21 ማርስ ዲብ ነሃር ጤግሪስ ናይ ዕራቅ እበ ሳደፈት ብቆት ተሪቅ ጀልበት ናይ ሸዓብ ምን ልውሕዶ 100 ነፈር ክምሰል መተው ሀይአት ለዐድ እንደ ዘክረ ዔማታት አክባር ሻርሐየ። እብ አሳስ ሀይአት ደሓን መደንየት መዲነት መውሱል እበ ብቆት 19 ጅና ወ62 አንሳት ለብእቶም 94 ነፈር ክምሰል ሞተው፣ 55 ህዬ ክምሰል ነጀው ተአመረ። ብዝሓም ምክራይም ቅዊ ሰበት ህሌት ብዝሒ አረይ እግል ልዚድ ክምሰል ቀድር ሕቡር ሀለ። ለጀልበት መናሰበት ናይላ ነውሩዝ ለትትበህል ሰነት ሐዳስ ፋርሲን ዲብ ድዋራት መዲነት መውሱል ዲብ በህለ አካናት ሲያሐት ገይሶ ለዐለው ሐድ 200 ነፈር ጽዕነት ክምሰል ዐለት ተሐበረ ከለ። ሰበብለ ብቆት እግል ልትአመር ተሕቂቃት ወዱ ክም ህለው ለሸርሐው ሀይአት ዕራቅ፣ ሰብላ ጀልበት ለምስል መትከሳት ወመደባእ ከዛን መውሱል ዲበ ነሀር እግል ሳድፍ ለቀድር ወሱክ ተንከር ማይ ለተህየበ ተሕዚር ምኑ እንደ አምሸሸው ሰበት ሳፈረው መስኡልየት ለረፍዖ ክምሰልቶም ሐበረው። ዲብ ዮም 21 ማርስ ዲብ መዲነት ያንቼን ምውዳቅ ጸሓይ ቻይና ዲበ ህሌት መአሰሰት አፍርዮት ድድ ባልዒን እበ ሳደፈት ብቆት መትፈጃር ወነድ ምን ልውሕዶ 74 ነፈር ክምሰል ሞተው ወ640 ህዬ ክምሰል ጃርሐው ሀይአት መአሰሳት ዓፍየት ወመቅስነት እሳት እንደ ዘክረ ዔማታት አክባር ሸርሐ። ለአስክ እለ ሰበቡ ኢትፈረጋ መትፈጃር ለሰበበያ ብቆት ነድ ዲብ ዮም 22 ማርስ ጽብሕ ምድር ዲብ ሐን መራቀበት ክምሰል ወዐለት እንደ ሐበረው ሀይአት ደሓን መደንየት ዝያድ 30 ምነ ጅሩሓም ድምዓም ሰበት ቶም ብዝሐ አረይ እግል ልዚድ ክምሰል ቀድር ሕቡራም ህለው። እተ ነድ ዲባ ባካት ዲባ ዐለ መአሰሳት ክምሰል ለዓ ተቃሪር ዲብ ለሐብር፣ ዲባ ባካት ዲበ ህሌት ረውደት ለዐለው አጀኒትመ መደረት ክምሰል ጀሬት እቱመ ተአመረው። እብ አሳስ ዔማታት አክባር ቻይና፣ ለዝያድ 30 ለትፈናተ ኬሚካላት ወመዋድ ለተአፈረ መአሰሰት እብ ኪደት ቀዋኒን አከዶት ደሓን እንደ ትጃዝየት ተሕዚር ህዩባ ክምሰል ዐለት ተአመረ። እምበል እሊ፣ ሕኩመት ቻይና ዲብ አፍገሮት ሸሬዕ፣ ዲብ መአሰሳት ወመካዝን ፍገሪት ኬሚካላት ተሕቂቃት እግል ልግበእ፣ ዲብ ደሓኑ ለኢተአከደት ህዬ ናይ ደብእ ወጀዛ ምስዳር እግል ትትነሰእ ክምሰልታ ተአመረት። ሜርሐት እትሓድ አውሮጳ ዲብ ዮም 21 ማርስ ዲበ ወደው እጅትማዕ ጠለብ ሕኩመት ርኢሰት ውዘራእ ብሪጣንያ ተሬዛ መይ እንደ ትከበተው፣ ፈጊር ብሪጣንያ ምን ዕድውየት እትሓድ አውሮጳ እግል ልትራየም ክምሰል ሰምሐው አትአመረው። 27 አንፋር ድወል ለእትሓድ ሕኩመት ርኢሰት ውዘራእ መይ፣ መጅልስ ብሪጣንያ ቀደም እላ ምስል መፈወድየት እትሓድ ለትበጽሐት እትፋቅየት ሐቆ ትከበተ፣ ዐመልየት ፈጊር ብሪጣንያ እስክላ ትመጽእ 22 ማዩ እግል ልትራየም ቅሩራት ህለየ። መጅልስ ብሪጣንያ ለትመጽእ ሳምን ዲበ ወድዩ እጅትማዕ ለእትፋቅየት እብ ሐዲስ ሐቆ ነክረየ፣ ዐመልየት ፈጊር ብሪጣንያ ምን ዕድውየት ለእትሓድ ምነ ትመጽእ ዮም 12 አብሪል ረስሚ እግል ተአንብት ሜርሐት አንፋር ድወል ቅሩራም ዐለው። ሜርሐት አንፋር ድወል ናይለ እትሓድ ለእብ ሰበት ቀድየት መትነፋዕ ሕዱድ አየርላንዳ ወብሪጣንያ ፍንጌ ሕኩመት ርኢሰት ውዘራእ መይ ወመፈወድየት እትሓድ አውሮጳ ለትባጽሐት እትፋቅየት ክምሰል ሳደቀው እተ ርኢስ መፈወድየት ዶናልድ ታስክ አትአመረ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዜ እተ ብዕድ ዳርትና ለሀላ በራምጅና ንዓዴኩም።